မင်္ဂလာပါရှင်ကိုစီတီတစီမြို့တော်ချန်နယ်ကနေကြိုဆိုလိုက်ပါတယ်ဒီချန်နယ်ကနေပရိသတ်များအတွက်ဇနကောင်းများစွာကိုတင်ဆက်ပေးနေပါတယ်ဒီနေ့မှာတော့စာရေးဆရာကိုပတ်ရဲ့ထူးဆန်းသောဆုံးကောင်းနဲ့မုတ်ဆိုးများစွာကိုထင်ရဇနန်းတွေကိုစက်သိမ်းပိုင်းအနေနဲ့တင်ဆက်ပေးသွားမှာပါဇနန်းလေးမစတင်ခင်မှာတော့ကျမတို့ရဲ့ channel ကို like and subscribe လုပ်ပေးဖို့တောင်းဆိုချင်ပါတယ်ကျေးဇူးတင်ပါတယ်ရှင်ပရိသတ်များရှင်အရင်ဆုံးအနေနဲ့ကိုဝန်းနာကိုသားတိဆိုတဲ့ဇလန်းကိုတင်ဆက်ပေးချင်ပါတယ်အချိန်ကဒီဇင်ဘာလဖြစ်လို့ညအခါမှာချမ်းအေးမှုရှိပေမဲ့နေ့မှာတော့ပူပြင်းနေငမိုးရိပ်ချောင်းများတောရင်းတနေရမှာကျွန်တော်တို့ရောက်နေတယ်ချောင်းပြားအထက်ပြင်လို့တောကြောင်ဖြစ်တယ်တတော်ဝင်တော်လေးမျိုးဝင်မုတ်ဆိုးလေးမြင့်လိုက်ပြီးတော့ကျွန်တော်တို့မနေ့တည်းကလှပဒန်းရွာလေးကနေမဲပြစ်ထွက်ခဲ့တော့ရုံတကောင်မဲရခဲ့လို့အရှိကောင်းကောင်းနေရာမှာထိုင်နာရင်အဲ့ဒီရှုံမိခင်နေနားနေရင်အစာပြေစားဖို့ပဲအဲ့ဒီရှုံကင်ကကျွန်တော်တို့၃ယောက်ရဲ့စာလောင်မှုသိမ့်မှုကိုပြေပြောင်းစေဖို့အနည်းငယ်တော့အထောက်ကူပေးနိုင်မယ်။ဒီယုံတစုတူမိခင်နေတဲ့ချိန်ကျွန်တော်အရေးကောင်းကောင်းတောင်တည့်ရဲ့ပင်ကိုအောက်မှာပင်စီကိုကျောမိပြီးမှိတ်နေတယ်။လှပဒန်းရွာလေးကမနက်ခင်းဝင်းလီဝင်းလင်းချင်းကထွက်ခင်းလို့ခကြီးပန်းသာစာလောင်မှုသိမ့်တာတွေကြောင့်၃ယောက်လုံးသတိလန့်လို့အိပ်ပျော်သွားတယ်။ဘလောက်ကြာကြာအိပ်ပျော်သွားတယ်မသိ။တရချောက်တွေကိုနင်းဖြတ်ပြီးဗရုံသုံးကားပြေးလွှာစူညံအုပ်ဟစ်သွားတဲ့တရိတ်ဆန်တအုပ်ရဲ့အတန်ကြောင့်၃ယောက်သာလန့်နိုးလာတယ်။၆កောင်ခန်းတောင်စိတ်ဥညာလိုက်တာတောင်ကျောပေါ်ကနေစူညံတဲ့တန်နဲ့ပြေးစင်းပြီးခဝီးဝီးမှရှိတဲ့ကြောက်တောင်တွေရှိအောင်တွားနေတယ်။ရှည်ဆုံးကဥဆောင်ပြေးသွားတဲ့အကောင်ကြီးကြီးမုတ်စိတ်ဖဖနဲ့တောင်စိတ်ထိနောက်ကနေကျန်တဲ့ကောင်တွေကပ်ပါသွားတယ်။ကိုလင်းဒီကောင်တွေအဲ့ဒီကြောက်တိုင်သားတဝိုင်းမှာနေတာဖြစ်မယ်။ဖြစ်နိုင်တယ်ကိုပဲ။ကျွန်တော်တို့နားနေစားတော့ပြီးအဲ့ဒီဘက်သွားမယ်။ကျုံတဲ့နေရာမှာစခန်းချအိတ်မယ်။ကောင်းနေကိုလင်းကျွန်တော်တို့စားတော့ပြီးမှသွားမယ်မလုပ်နဲ့ဗျ။ခုပဲသွားမယ်။မျိုးဝင်းကပြောလာလို့ကိုလင်းကဗိုက်စားပြီဗျစားပြီးမှသွားဆိုဗျာဒီလိုပြောလို့မျိုးဝင်းကပြုံးစီစီနဲ့စားရတော့စားတာပေါ့ဗျာစားကြပါရှိလို့လေရုံကင်းရှိရလေပြောပြီးရုံကင်းထားတဲ့နေရာလှမ်းကြည့်တော့ဟင်ရုံကင်းကဘယ်ရောက်သွားလဲအဲ့ဒီနေရာကိုသွားကြည့်တယ်ထင်းမီးစားတွေပြန့်ကျဲနေတယ်ရုံကင်းကလည်းတောင်စိတ်တွေရဲ့တိုက်ခတ်နင်းပြတ်မှုကြောင့်မွမွကျဲပြီးဖုံလင်းနေနေစားလို့မရအောင်ဖြစ်နေတယ်တော်ဒုက္ခပေးတဲ့ကောင်းဒီကွာကျွန်တော်မှတော့စားစရာစလို့ရုံကင်းလေးတစ်ကောင်ရှိတာခုတော့ငက်ပြီကိုလင်းကညင်းရင်တစ်ဆက်တည်းဆိုသလိုတွေ့ကြသေးရပါကွာကဲကိုပိုက်စားစရာမရှိတော့မဲ့တူလို့ဒီကောင်တွေတော့လိုက်စို့ဗျာပြောရင်တနက်ကောက်ကင်လို့ကျွန်တော်နဲ့မျိုးဝင်လေးထရက်လိုက်ကြတယ်တန်ကြာတော့တောင်စိတ်တွေခိုးအောင်နေထိုင်တယ်လို့ထင်ရတဲ့ကြောက်တောင်တွေရှိရအောင်ရောက်လာကြတယ်ကိုလင်းဒီနေရာတော့အဲတောင်စိတ်တွေခိုးအောင်နေရဖြစ်မယ်ဒီမှာတွေ့လားတောင်စိတ်ကြီးတွေဗရက်ပါပဲပြီးတော့ဂူတွေကြောက်ကပရန်တွေကြောက်လိုက်နေပေါ်မှာပေါ်ပဲဒီကောင်တွေကြိုက်ပေါ့ဒါပေမဲ့သူတို့ရှာရတာခက်မယ်ဗျကျွန်တော်တို့ကအကွယ်မဲ့မလို့သူတို့ကကျွန်တော်တို့အရင်ဆုံးတွေ့နိုင်လို့ရှောင်းတိန်ပြေးလွှားခွင့်သူတို့မှအများကြီးခွင့်ရရှိနိုင်တယ်ဒါကတော့သဘာဝပတ်ဝန်းကျင်အနေထားသူတို့ရဲ့လုံခြုံရေးကိုထောက်ကူပြုတာပေါ့ဒါဆိုရင်တော့သူတို့ပြစ်ခတ်တက်ပြတ်ဖို့ကျွန်တော်တို့မှအခွင့်အရေးနှဲပါသွားပြီဒါတော့ဒါပေါ်ကူမျိုးဝင်းရေဒါပေမဲ့ကျွန်တော်တို့ကသူတို့ကိုအကွယ်ပြုတဲ့ကြောက်တောင်ကြောက်ရှူတွေကိုပဲပြန်သုံးချအကားအကွယ်ယူနိုင်ရင်ဖြင့်အဆင်ပြေနိုင်ပါလေ။ဒါကြောင့်ကျွန်တော်တို့အဲ့ဒီနေရာတွေစီအရောက်သွားနိုင်ဖို့အရေးကြီးတယ်။ဒီလိုပြောရင်ကျွန်တော်ဥဆောင်ပြီးကြောက်တောင်ကြီးကိုအလင်းမြန်သွားတယ်။ကြောက်တောင်ငယ်တစ်ခုရဲ့အခြေကိုရောက်တော့ခဏနားလိုက်ကြတယ်။နားရင်ကြောက်ကပရန်တွေကြောက်ရှူတွေရှိရအောင်မျက်လုံးဝေးရမ်းကြည့်တယ်။ကံအားလျော်စွာကြောက်ကပရန်စွန်းထိတ်မှာတောင်စိတ်သုံးကောင်တွေ့တယ်။ကျွန်တော်တို့အစာဝင်းရောက်တိုက်ခတ်ဖျက်ဆီးသွားတယ်။၆ကောင်အုပ်ထင်းကသုံးကောင်ဖြစ်တယ်။ခေါင်းဆောင်စိတ်ကြီးနဲ့နောက်လိုက်နှစ်ကောင်အတန်ငယ်တော့လှမ်းနေဒါပေမဲ့စားလောင်နေကြရလဲဖြစ်လို့ရှားရဲ့ခွင့်ရလက်လို့မခံကျင်လို့ကိုလင်းနည်းနည်းတော့လှမ်းနေဒါပေမဲ့တေချာချိန်ပြစ်မယ်ဆိုရင်တော့ဖြစ်နိုင်တယ်ဗျဒါဆိုကိုပိုက်ပြစ်ချီဗျမျိုးဝင်းကပြောလာလို့ကျွန်တော်ကစိတ်မရှိဘူးဗျကိုလင်းပြင်တေချာလောက်တယ်ကဲပါကိုလင်းပြစ်ဆက်ပါကိုလင်းကတရက်လေးပုံအောင်ရှင်းရင်ကျွန်တော်တော့တရားခံဖြစ်တော်မယ်ထင်ပါရဲ့ဒီနောက်သူ့ရဲ့တနက်ပြောင်းနဲ့တောင်စိတ်ကောင်တွေရှိရအောင်ထိုးချိန်တယ်ကျွန်တော်နဲ့မျိုးဝင်းစိတ်လို့ရှားစွာနဲ့ငေးကြည့်နေတယ်ကိုလင်းကသူ့မှာလုံလုံရရတောင်းဝင်ဖြစ်လာလို့ပိုပြီးစိတ်လုံရှားနေပုံပဲဒါပေမဲ့ကျွန်တော်တောင်စိတ်တွေကိုကြည့်မရကြာပြီဗျပြောလာလို့မျိုးဝင်ကသူ့ဟာသူနေတာပဲဗျာဘာလို့များလဲဘာရတော့မဟုတ်ဘူးဗျသူတို့မေးစိတ်မှာပေါက်နေတဲ့မုတ်စိတ်ကိုကြည့်မရတာပဲကိုလင်းကတော့ပြောရော့မယ်ဒီအချိန်ပြင်းထန်တဲ့ရံအပေါက်ကွဲတန်တဲ့အတူတောင်စိတ်ကြီးခွေကနေလဲကျသွားတယ်ကျန်တဲ့နှကောင်ကနောက်လှည့်ပြီးပြေးသွားတယ်မှန်သွားတယ်ဗျမျိုးဝင်ကဝမ်းသာအားရပြောလာတယ်ကဲအဲ့ဒီကိုသွားစုကျွန်တော်ကပြောရင်းရှိကိုသွားတယ်မျိုးဝင်းကတနန်းလုံးကိုလင်းကိုကြီးမွန်းစကားဆိုနေတယ်ဒီလိုနဲ့ကျွန်တော်တို့
တောင်စိတ်လဲကြသွားရကဘာဆိုခက်ခဲစွာကုတ်တွေတက်လိုက်ကြတယ်ဟင်ကပယံဆုံးထိတ်မှာတောင်စိတ်ကြီးကိုမတွေ့ပါလားအိုင်ချုံးကြီးရဲ့သွေးတွေပဲတွေ့တယ်ပြင့်မှတ်လှမ်းဝီတော့ထိကျက်ပြော့သွားရင်ထင်မှဒီကောင်တန်ရပြင်းပြင်းထန်ထန်မရလို့ထွက်ပြေးတာဖြစ်မယ်ဒီကောင်ရသွားရင်တန်ရမတည်တော့ပြီမေချက်ချင်းဝေးဝေးတော့ပြေးနိုင်မယ်မထင်ဘူးသွေးဆက်ချီရကောက်ပြီးတော့လိုက်စုဗျာဟုတ်တယ်ဒီကောင်ရဖို့ကတေချာတော့တယ်ကျွန်တော်လည်းစနေပြီတဲကြီးမဲကြီးလိုက်ရှာမယ်ဆိုရင်ဖြင့်ဒီကောင်ရုပ်တေချာဖို့ရနိုင်တယ်ဒါကြောင့်ကျွန်တော်ကဲဒါဖြင့်လည်းအချိန်ရှိအောင်လိုက်ကြစို့ချီရကောင်လည်းမပြက်ပြီမေကောင်လုံးတို့ကခုထိမတွေ့သေးဘူးဇွဲနေပဲကြီးစွာဆက်လိုက်ကြရာနေကြောက်ကူပေါက်တစ်ခုကိုတွေ့ကြတယ်သွေးဆက်တွေကြည်ချင်းဖြင့်အဲ့ဒီကြောက်ကူတွေကိုဒံယာရတောင်စိတ်ကြီးဝင်ရောက်သွားပုံပဲကဲဒီကောင်ဘယ်ပြေးတော့မလဲဂူထဲမှာပိတ်မိနေပြီမုတ်စိတ်ကိုကြည့်မရလို့ကျွန်တော်ကိုယ်တိုင်စက်သိမ့်ပေးရလိမ့်မယ်ပြောပြီးကိုလင်းကဂူဘဝနာသွားရင်ပြောတယ်ဒါကြောင့်ကျွန်တော်ကြပြကြရပဲကိုလင်းနေဦးဂူထဲရမ်းဝင်နေအောင်ထဲမှာဘာအန္တရာယ်ကောင်ရှိလဲမသိဘူးဘာအန္တရာယ်မှမရှိနိုင်ပါဘူးကျွန်တော်တို့မှာတနက်တွေပါတာပဲရှိနေမယ်အကောင်းမှန်သမျှကျွန်တော်တို့အတွက်ရိတ်ခါလို့သာမှတ်စမ်းဗျာသူစကားကြောင့်ကျွန်တော်ကဒီလိုလွယ်လေးတကူပြောလို့မရဘူးလေဂူဘဝမှာချုံတွေရှုပ်ထွေးနေရကူရဲမှလည်းရှုပ်ထွေးနေမှာတေးကြတယ်ပြီးတော့မှောက်နေရဆိုတော့တားရဲကောင်တွေခူအောင်နိုင်တယ်ဒီတော့ကိုပိုက်ကဘလို့လှုပ်ချင်လို့လဲကျွန်တော်တို့အကာအကွယ်ကောင်းကောင်းတစ်ခုယူပြီးတော့ဂူရဲကိုတနက်ပြေးခြောက်လန့်ထုံမယ်ဒီအခါတောင်စိတ်ပဲဖြစ်ဖြစ်အခြားတားရဲကောင်ပဲဖြစ်ဖြစ်ဂူဘောက်ကနေထွက်လာနိုင်တယ်ဒီတော့ကျွန်တော်တို့ကလက်ဦးမှုယူပြီးပြစ်ခတ်နိုင်ရင်ကောင်းဆုံးပေါ့ကောင်းပြီလေဂူဘောက်ကနာမှာကျွန်းမင်ဟိုတပင်ရှိတယ်ကျွန်တော်တို့သုံးယောက်အတွက်လုံလောက်တဲ့အကာအကွယ်ပေးနိုင်လိမ့်မယ်ကိုလင်းကပြောပြီးကျွန်းမေအိုနောက်ွယ်ကိုသွားတယ်။ကျွန်တော်သုံးယောက်ကျွန်းမေအိုနောက်ွယ်မှာနေသားရကြကက်ပြီးကိုလင်းကသူ့ရဲ့တနက်နဲ့ဂူပောက်ဝအတွင်ကိုထိုးချိန်ပြစ်တယ်။တနက်တန်ဆုံးတာနဲ့ဂူပောက်အတွင်ခူအောင်းနေတဲ့လင်းဆွဲငှက်တွေအုံမြီပြီးပြန်တန်းသွားကြတယ်။ဘာသားကောင်မှတော့ရှိပုံမပေါ်ဘူး။ကဲဝင်ကြည့်စို့ဗျာ။အမဲလိုက်တံမီနဲ့ဂူအတွင်ဝေးဝိုင်းထိုးပြီးဝင်လာကြတယ်။လင်းဆွဲချီးတွေပရက်ပွားပဲ။လင်းဆွဲတွေဖြစ်နေမယ်။အနံ့တက်ကဆိုးတယ်။ဒါပေမဲ့စားလောင်ခြင်းဒုက္ခကြောင့်ဂူအတွင်းမှာရှိနေမဲ့တောင်စိတ်ကြီးကိုတေချာပေါက်ရနိုင်လိမ့်မယ်လို့ယုံကြည်လို့ဒီဒုက္ခကိုအောင်ရင်းသီးခံပြီးဂူအတွင်းဝင်ခဲ့တယ်။ဂူကတိတ်ကြီးမှချင်းမရှိဘူး။ကျွန်တော်တို့ရှာနေတဲ့တောင်စိတ်ကြီးကိုဂူနရနဘေးခွေခေါက်လေးကြငိမ့်တက်နေတာကိုလွယ်လွင်းတကူတွေ့လိုက်ရတယ်။ကဲကိုလင်းရေဒီကောင်ကြီးကိုအမြန်ပြင်ဆွဲထုံပါ။မဟုတ်ရင်လင်းဆွဲချင်းနဲ့ကြောင့်မူးမေ့သွားနိုင်တယ်။ကျွန်တော်ပြောရင်တောင်စိတ်ကြီးရဲ့ခြေတစ်ဘက်ကိုကင်ဆွဲတယ်။ကိုလင်းနဲ့မျိုးဝင်းတို့ကပါခြေတစ်ဖက်လက်တစ်ဖက်ကိုစီဝင်ဆွဲကြတယ်။ဟာနေုံကိုလေကျွန်တော်တောင်စိတ်ကြီးတေနေပုံထူးကြလို့ဒီလိုပြောရင်တောင်စိတ်ကြီးရဲ့ဥကောင်းပိုင်းကိုတေချာမီးနဲ့ထိုးကြည့်တယ်။ကိုလင်းပြင်လိုက်တဲ့ကြည်ကတောင်စိတ်ကြီးရဲ့ဝမ်းပိုက်အလေဖြစ်ပေမယ့်ဘာလို့ဥကောင်းခုံကွဲပြီးတော့ဥကြိုတစ်ချောင်းကျိုးနေပါလဲ။ဒါကြောင့်နေရန်မညီမညာခြုံထွက်နေတဲ့ကြောက်သားနေရန်ဖူးထစ်တွေကိုမီးထိုးကြည့်တယ်။သွေးတွေပေးကျန်နေရတွေ့ရတယ်။ဒါဆိုတောင်စိတ်ကြီးကအာကအကောင်ကြီးပဲဖြစ်မယ်။ရန်သူလက်ချက်နဲ့အသိမခံလို့လို့လားရရှိရဲ့တန်ရာရဲ့နာကျင်မှုမခံစားနိုင်လို့လားမသိကြောက်သားနေရန်ကိုသူ့ရဲ့ဥကောင်နဲ့ပြင်းထန်စွာထိုးတိုက်တက်တည်သွားခြင်းဖြစ်နေမယ်တရိတ်ဆန်ပင်ဖြစ်ပေမယ့်တင်းမာရေးစိတ်တက်ကိုကျွန်တော်အလေးမထားလို့မရတော့ဘူးထူဆန်းအံ့ဖွယ်တောင်စိတ်ကြီးပဲဒီတောင်စိတ်နဲ့ပတ်သက်ပြီးတော့ကျွန်တော်ရဲ့တွေးဆမိတာကိုပြောပြတော့ကိုလင်းကဒါဖြစ်ဗျာဒီကောင်ကြီးကဘာလို့ဒီထိတိုင်ပြေးလာပါမလဲတန်ရာစရတဲ့နေရာမှာလေကိုကိုကိုအဆုံးစီရင်လို့ရတာပဲဒီလိုပြောလာတယ်လို့မျိုးဝင်းရလေဂူပေါက်ထဲချောင်းလန့်ပြစ်တယ်ကြီးမှန်သွားတာမဖြစ်နိုင်ဘူးလားဒါကြောင့်ကျွန်တော်ကဂူနေရမှာနစ်မြုပ်ဝင်နေတဲ့ကျွန်တော်တို့ပြင်လိုက်တဲ့ကြီးထိတ်ဘူးတွေကိုမျိုးဝင်းကိုပြပြီးအရင်ရှင်းပြတယ်ဒီနောက်ကိုလင်းပဲလှည့်ပြီးကိုလင်းကိုကျွန်တော်ပြောမယ်နော်ဒီတောင်စိတ်ကြီးကသူ့ကိုသူဒဏ်ရာဆရတဲ့နေရာမှာပဲအဆုံးစီရင်မဲဆိုရင်ဖြစ်နိုင်တယ်အဲ့ဒီကပင်ရန်ကြောက်စုံပေါ်ကနေခုန်ချလိုက်ရုံပဲဒါပေမဲ့သူ့ရဲ့ရုပ်ခန္ဓာကြီးကိုရန်သူကလွယ်လွင့်တကူရသားနိုင်တာကိုမလူလားလို့နေမယ်။ခုလိုထွက်ပြေးလာတော့သူ့ခန္ဓာကိုရန်သူကမရနိုင်ဘူးလို့တွက်လို့ဖြစ်မယ်။ဘာပဲပြောပြောသူ့ကိုယ်သူအဆုံးစီရင်သွားတာတော့တေးကြတယ်ဗျ။အင်းကိုပိုက်တွေးစားချက်မှတ်နိုင်ပါတယ်။ဒါဆိုဒီကောင်ကြီးကလေးစားစရာကောင်းနေအကောင်ကြီးပေါ့။ဒီတော့ဂုံပြူတဲ့အနေနဲ့ကောင်းကောင်းမွန်မွန်မြေမြုပ်တကြိုးပေးနိုင်မကောင်းဘူးလား။ဒါတော့ဒါပေါ့ဗျာ။ဒါပေမဲ့ဒီကောင်ကြီးအုပ်စုကကျွန်တော်တို့ရဲ့အစာရုံပင်ကိုတိုက်ခတ်ဖျက်ဆီးသွားတယ်မို့လား။စေအေးနေအေးနားနေအပန်းဖြီနေတာကိုမလို့တမဖြက်စီးသွားတယ်။ဒါကြောင့်သူ့မှာအပြစ်ကြီးဖြစ်စေတယ်။ခွင့်မလွတ်နိုင်ဘူး။အဲ့ဒါကြောင့်သူ့အသားကိုပဲစားရတော့မပေါ့။သူ့ရဲ့စိတ်ဓာတ်မျိုးအတိအမှန်ပြုတ်ထားရုံကလွဲလို့ဂုံပြုတ်ထိုက်ခြင်းတော့မဖြစ်နိုင်ဘူး။မျိုးဝင်းကလည်းဒီလိုပြောလာတယ်။သူ့လောက်ရက်ကသူ့နောက်လိုက်တောင်စိတ်တွေသူ့ကိုလေးစားအားကြောင်
ทิ้งจี้เอาลูกยาเลยพี่มาบอกว่าไอ้ลูกพี่เอาเลยตัวตู้ระเบ้าทุกข์ปีเลยทุกข์ยาวสีเลยกูจินสาใจส่วนไม่เชื่อถ้าเราถามว่าเปล่าที่เขาเนี่ยสาหน้าใจสุดละเบ็ดตีนายมาไม่เลยโดยสันบีเบ้โดยสันพี่นี่ลูกเลยลูกตาลุยเนี่ยยังยิ่งเชื่อลูกไม่ชาละบอกเปล่าจินอ่อที่นิวเปียวบีไอ้ตองใส่จิ๋วสวยเท่าชูนาราเนี่ยกูเลยเนี่ยมีวินัวบ้าวิญญาณกูยิ่งใจเลยแต่แค่เราจินอ่อรู้หนูลูกตาลุยอะไรวันยี่เนี่ยเป็ดแต่ลายกับป้ามีหนังตาของชาเนี่ยสุดลูกจินจันตาจ้าสมีเบ้หมู่ละบริเตมยาเช่นพี่ปีนายมาสีสุเรศน้าอุเลตินสับปีจันมาเลยมุมมุสิงหูตู่ด้วยตาหนี้ยาเลยแต่ย้อนเสียงพี่ยาเลยตู่สันนี่น้ำมือแท้ตาตู่บอกติดสาชีเอลูเทียนตาเลยแต่แค่เรามุมมุสิงห์ให้ด้วยสันพี่ปีเมย์แต่แค่พี่เต้ตู่บอกว่าติดสาชีชีเนี่ยตามวงจีวงสวรรค์ลูกสาวปีเลยมุมมุสิงห์ชอเล่ชอเล่ดีสิวันด้วยมามุมมุสิงห์ยิ่งส่งเลยมาส่งพี่ยมกะเมื่อครูมาเก็บไปลงลงแต่แต่ส่วนส่งเสียงเลยดีสิวันด้วยมาชีเอเสียงเลยอย่างตู่เนี่ยก็สาบอรีตุ้มายตะเคียนพิเศษเซนอูซีผู้จงเลียตู้เมียทาระยืดจีจีพี่นิยาชาเลยผู้จงเลียซีเกเรเซมังมันเนโรดีเทมาตัวมุมมุสิงโอจินาปุยาเลยตัวตรวจอาทายาส่งเซมาลีตะกามูลามุมมุสิงเจ้าเซนปายซอทุนชีเอเนนตาปีเจนตู้ขันยาเลยลาวากาบีปาวซูรีเมียยาเตเตมุมมุสิงเยลูกลีเรียคอยบูกันเนตันบีทูเตเตกาวลีอูจังอาจังอาเนจีเดเพมยาบียันปยาวิกาปยาเตเตกิมิกาทองปยาเตเตถ้าบีเมติกวยตรวนลงงานเวนเวนบีสวยเซนอูซียาตุมายเนเวนนาโกจีปยาลีเนตูกาตุงาอเมตริปีนิยาเรอชาเซนวินลูเมียวอลุมะลุลูลูคูกะจินโนมะชิวดาจองตุมาโอชุนเนยายเนเซียมะลูคายจินตะลาวคายคูกะจินมะชิวอลุเต็งสะคันเปียนซินยีฉะปีตะญาลุงสะแจ่ลุยอชาเซนวินลูวีวีเลนเลมะตวาสักครั้งปวงเจนอันนี้จะให้ไปตู่ไล่เก่าเสียลู่เลยทับิเม่มุมุสิงเนี่ยพัตเตอร์บีซินอูซีผู้จ่อเลี่ยจีมาเอพยัตนาต้อสิงยัยทิวเยชานีกาเวปียาเจเม่บ่ฮู้ยสิงยัยทิวเยนากูก้าวก้าวเบาไล่ตัวเองมาแค่บาลาผู้จ่อเลี่ยมุมุสิงเนี่ยพัตเตอร์บีซินทิวเยชากินวิสิบุไล่แล้วสาวสาวปียาบีเม่ตู่กูไล่การอ่ะนั่นมวยกุญแจด้วยมีพันคันแกยารอเลยกูจ่อเลี่ยฉันจะมาเอาป้องไม่สวยมาปูมาเป็นมาจ้างมาจ้ามาจ้างมาจ้านี่ยากท่ายากไหมเนาะเอ๊ะบ้าฮะนี่อะไรง่ายไม่ใช่หรือล่ะนี่ตัวสวยงานนี่มุมมุสิงห์เล่าเล่าจ้ามาบ่กูโจลีจะมาเส้นเยี่ยแต่เราไม่แค่ไหนกูโจลีอาตาจะมาเอาเส้นเยี่ยท่าไม่สวยฉันมาป้องไหนเนาะยังไม่แม่ท่าบ้าผู้โจลีอาดูรีต่อตัวตาเสียผ้าเกงอุปเชติหน้าตาชีโยกาเตวแต่แต่ลงผิวสูงกูตาปีกยาบีผ้าเกงตีส่งมีตะการามาจ้าเกมาตัวมีบาดเจ็บสูสักแค่บีเพียงลูกคู่ขามาพิสูจน์ว่าพากันเล่นไม่ใช่หรอลูกช่วยลิ้มมันลงเองนั่นมูเน่เองน้องแป๊บอยู่แก่เลยนั่นมูว่าตัวรู้เส้นสักแค่เนี่ยนี่ส่งยาพิเศษมีหลังกงจีว่าตัวรู้เส้นสักแค่มึงแป๊บตีสามีแต่แป๊บราคาลายเอาอย่างจ่าเลยนั่นมูว่าสีเด็ดเพียงลูกตัวรู้เส้นสักแค่ก็เลี้ยลูกจีกงตีเข็นจ่าเลยนั่นมูว่าหลานเล่นไม่หกยกสูงเลยลูกเล็บย้อนลูกไม่ยากทับิเม่เส้นสักแค่มาชี้ลูกพิวลูกเล็บด้วยตุ้มาวายมุ่งปูบันจ่าเลยนั่นมัวรอไล่ไทไปนั่นมัวโอเกนมิวจังมาแต่แต่เปียญาเซรันแค่เต็มบุเลยผู้จ่อเลี้ยวเส้นสักแค่นี้ลูกพิวลูกเล็บด้วยตุ้มาปูบันจ่าตุ้มาตีเลยประตูเอ็งน้องไปช่วยเชมเลยสักแค่ตีช่วยไล่จ่อเส้นปลายตาโซซันจีเน่เส้นอูซีผู้จ่อเลี้ยวมีไล่เดเส้นปลายตาไปลีตาบีเม่เส้นปลายดูว่าตุ้มาลูซีเดเน่น้องว่าตบอตุมามาเฮาตุมาจูเตนตรัสซาบีนาวซงนอเซนอูซีผู้จ่อเลียวช่วยไล่เตดีเซนไว้มาผู้จ่อเลียววิงวีอ้างซงเมพี่รอผู้จ่อเลียตองซาไม่ชียูรอผู้จ่อเลียเนไอ้นางเป้ปิ้วไล่จ่อเรตะแกสวยชาวนอกสะดงมาสู้สกาชีบีเมแนมวาตุมีบาอยู่เนมาคว้านายอูซูบีมีหลังกงชามาเวณีเดผู้จ่อเลียเนเซนสะคันมาไล่มะนิวผู้จ่อเลียเนมูมูเซนโนชาพุยปี้เดงวีอูช่วยพี่เปียงเลบีตุกูมาตะซาเซนบีปีติพี่นี่ย่าราเนทมิ้นจะพูดเราไม่หนีแต่เด็กติดลงงานชนะใจมาผู้จ่อเลียนั่นมูเน่มีหลังกองชาวมาไล่หลานนี่ไปเม่ติดลงงานชาตีเจ้าไหลสิ้นสักครั้งตะกูเรียบยันลาแก่ยาเลยนั่นมูจวนตุ้งเน่มูมูใส่หนัวเชียร์แท้ลูกปูนลูกจ่าเลยตุ้งพี่น่ะนี่ลูมานั่นมูว่าลามาจิ๋วแต่ริมแม่มีซีว่ามาปุสิ้นสักครั้งมาเชียร์ลูเรียผู้จ่อเลียเน่ปัตตาบีไม่มาอยากแก้มกางตัวลูตั้งมาจ่าเลยผู้จ่อเลียเราปาสุปามาไม่ตีเบาตุ้มไม่มาหน้าบุตุ้มไม่มาจีน่าผู้เวตี
ตาจ้ามูมูสิเนี่ยเลิกกูจู้ใจที่นี่ติดกว่าดวงตัวพี่เด็กมูมูสิยาภาษีกูเป่าเต็มที่แล้วพี่ยาโตไปจะเป็นอยู่น้ำมันเนี่ยช่วยอยู่บีมีเบี้ยหมอบจิตใจปัจจุบันผู้เจ้าเลยไม่จะไม่ไปแต่เลิกกว่าดวงชาวลุมาหมูมูสิยาจะเจ้าอมีบีโตไปนี่นี่จะเป็นอยู่น้ำมันเนี่ยช่วยบีตัวยาอุกิหมอเต็มบีอ่ะแป้นแป้นนี่หันเราเด็กที่เราผู้เจ้าเลยยันน่าจะเจ้ากว่าคะแนนพี่บีตัวเสียดวงมาเลย แต่เช้าตู้ป้าแกซื้ออุ้ยพี่เจ้าแกเลยสักเอาแกจ้าอย่างนี้มีเลยงาตาซื้ออุ้ยเดียวกับกูซื้อเรื่องสิ่งเหี้ยเสียอีกแล้วขนาดนี้ใช่แกตีเจ้าผู้ยี่จีซื้อสุราอุ้ยในเบี้ยกว่าตู้เรื่องซื้ออุ้ยเนี่ยเป็นตลุตู้ว่าเล่นไม่พี่จ้าเด็กอุบมากว่าซื้ออุ้ยเนี่ยไม่มาเล่นตาพี่ตู้ไม่ใช่ไงมานักเว้ยมาพ่อเปลี่ยนเรื่องสุภาษิตเด็กก็เสียตรีปีเด็กมันรู้ตรีปีเลยสุดแป้นแป้นใหญ่แต่ไม่มีเมียมาจ้า ตาเจ้าเลยจะชูซิงอุซิเรียเส้นเนี่ยลงรถจอดเมย์สวยเอี่ยไม่มาเนี่ยสรีกว่าแกจ้าไปเหรอฮะคือผู้เจ้าเลี้ยวมุ้งมุ้งเสียตรีปีนี่ผู้เจ้าเลี้ยวช่วยเปลี่ยนมีตัวเราอย่างไรมันนี่อาทิตย์มาลาเกลีเส้นไปไม่มาเนี่ยด้วยแกเสียตัวพี่เลยเจ้าสกาวเลยตรีเดียจ้าเนี่ยมีเลยมองเจ้าเลยงามยุทธ์แต่ตัวไม่มาเลี้ยวโอแกมิวปะอีน้องเขาสวยใส่มาตัวงามเยสูเนี่ยผู้กับแกทายมีเขาสวยซาเนี่ยด้วยแกเลย อะไรไม่เมาในทางสิ่งเจ้าข้าองค์กุยโตเขามีสัวเจนเต็มกาวหนูอาตีใหญ่ผู้เจ้าลีตาหรือจะเสด็จโตมีเลยมุ้งมุ้งเสียตรีปีนี่บีแน่หมดเกี่ยวกับพ่อพี่นี่บีนะช่วยสู้ช่วยงุยสู้งุยตู้ชาวพี่เปียละลูลีตีมีชีท่าเกละตู้เบกาลิงเวียดยาพามยาเปียกว่าผู้หนูเลยที่หนูตุยโตสอช่วยพี่นี่เจมุ้งมุ้งเสียน่าวแทบจะเป็นโตเป็นตัวเองคู่บีแป้นแป้นจ้าลูผู้เจ้าลีท่องเนี่ยโตตาช่วยบีมาซีมาใส่ มุ้งมุ้งเสียงอู้เกี่ยวตู้เล็กตัวใหญ่ทำมาดูเนี่ยอากงรวยเข้าในตัวเลยน่าเจริญล้นหนูมุ้งมุ้งเสียงเงี้ยแต่เบาแต่หน้าจีเนี่ยอวิบีรอเลยตัวใหญ่อู้เกี่ยวใช่ไหมฮัตจะกวยตัวใหญ่ทายาเจ้าตัวใหญ่สีจานี่ผู้เจ้าลีสีเลยมันบานเล็กบีมาสีมันก้าวพี่มีสักแค่เปียยาวมาได้ท้าทายฮัตจะกูจะตาสีเนี่ยเต็มเปียวไหมมุ้งมุ้งเสียงจะข้ามาดีหนูเยี่ยเสียเสียมันเล็กเขียวช่วงในหลังมันดูเก็บบุรู้เลยมันรู้อภูรี คุณรอป้าเจ้าเมียลงมีบาลีจีซะมุ้งมุ้งเสียงเมียลงจุยามเยี่ยยี่รุ่ยซีจานีบาลานาเจนลุนโนลาเวนเนลุนโนลาดาวโรมุ้งมุ้งเสียงเมียตีเลยไหมไอ้นี่เนี่ยนี่เราเต็มมีเพียงไงหรอผู้เจ้าลีเดียมุ้งมุ้งเสียงเนี่ยปัตตาบีซีที่ไกลตัวลูแต่ยาลงเอ็มเปียวบาลูมียาเยี่ยเสียเสียลงมีบาลีตู้เจ้าสูเสียงมุ้งมุ้งเสียงมาบาปีชินุเลยมันแน่ใจจีเนลาวเจ้ายามีผู้เจ้าลีเส้นสายวันเนลัยตู้เยี่ยมเยี่ยลงจุยมา นี่กินยาลงเงี้ยเว้ยมามุ้งมุ้งเสียงเยี่ยยี่เพียงเพียงตัวสีเจ้าเนี่ยเว้ยลงเงี้ยมาคู่มาแก่เพย์ตัวเย่ตาเวนุยปีเปียวลงตัวเราไม่เปียวลงไม่เช้าน้องนี่มาผู้เจ้าลีมุ้งมุ้งเสียงเขาคลายหลุดไปเสียงเขาทักเข้าไปไหมมาดุยเราเพิ่มยาเช้าตัวบาลีนี่ทรวงลายใจมาดุยตาเจ้าเส้นไปสอดท้องช่วยเจ้าแต่ยังปู่ใหญ่มองเจ้าลีตาสูงป้อนลงมาเพียบเปรัวมาดีกว่ามาวิวิลล์ละมาตัวเจ้าปู่ตาพี่จะนอนตู้ไล่เช้าไหม เออเออนิโอย่าโตสิ่งไอโอตันวิโอจ้ามีเลยไอ้ดีน้องยาไล่ตัวเราไม่ติวไม่เดียวเช่นมาตัวเนี่ยเราสักครั้งมาไม่ได้ยาเจ้าหน้าเลยมั่วซุ่นยากุข้อตัวไม่ไล่เส้นยาวไล่ชาเจ้าบอกว่าจริงๆเนี่ยจริงๆเนี่ยกูเลยหนูผู้เจ้าลีเนี่ยจู่เส้นยาวชาบีไม่ไล่ทว่าแค่ยังมั่วซุ่นเนี่ยผู้เจ้าลีรู้เสียเจ้าสาวตีแกจ่าเลยแล้วเดี๋ยวเช้ามาผู้เจ้าลีจี้ยาละจะโน้นยาวต้องเส้นมาเข้าพิมีเลย ตุลุนยาวเย่ตายอ๋อเสียงจีมาบ่กากานานาตียาลุมันนี่อาผู้เจ้าเลียมุ้งมุ้งเสียงสิ่งไหนมันมาท้าเนี่ยเขามีลุคือวันนี้อยู่จังไม่อาพี่นี่เราจะโน้นยาวมั่งจี้ยาบุตาเจ้ามุ้งมุ้งเสียงมาดุยมันนี่ไว้ชาบุส่งพี่มีเลยนี่จ้าเลยใจมุ้งมุ้งเสียงเชียร์มาเก้ามีเดียวที่ไม่เสียรู้เพราะว่าตองโจตัวจีก้าไม่ทันเลยผู้เจ้าลีส่งพี่เจ้ากูเนี่ยเอาตาเล็กแค่ยี่ล้านแล้วตุยเพบีจะแพ้ตองโจสิ่งไรจ้าเลย ติดจ้าจ้าไม่เช่าเลยเอาสิ่งที่อยากได้ด้วยผู้เจ้าเลี้ยสิ่งที่อยากติดจ้าจีบีรอพอรีเชียคัตติเดียมุ้งมุ้งเสียงเชียไปตุ้ดแท้จีเอเชียต้อนเสียงเอเชียตุ้ดเนี่ยจู่สิ่งไหนไม่เท่เนี่ยแม่เนี่ยเชี่ยวเนี่ยเงี้ยเช่าปีเดียวว่าไปจอดด้วยมามุ้งมุ้งเสียงด้วยตุ้ดเนี่ยขันละละมาต้อนเสียงที่ดีกว่าสิ่งนี้ผู้เจ้าเลี้ยมุ้งมุ้งเสียงด้วยอันนี้อายาวันตาพี่วิเคราะห์แม่เล่าลุจโนะเนี่ยงูเจ้าเลี้ยหูมาต้อนเส
Đó xin nhạc biến trả nền ra bao quê tài trọng, lên phía bì, nó phải lê bì họ, từ sự thú bí rồi đấy.
မမိုးစင်ရမပြေဘူးသူ့တခင်ကိုတွေးလို့ဖြစ်မယ်မမိုးစင်ရလာလာလာစက်ကတို့တို့ဆိုရင်ဖိုးကျော်လေးမမိုးစင်ထံကိုချင်းကပ်သွားတယ်မမိုးစင်ကသူ့တခင်ကိုတွေးဝေပြီးကြည့်နေတယ်ကျွန်တော်နဲ့ကိုလေးဖိုးကျော်လေးနောက်ကကန့်လိုက်သွားတယ်မမိုးစင်ရဲ့မျက်လုံးမှာညက်ရည်တွေစီးကျနေတယ်တွေးဝေပူဆွေးဝမ်းနည်းနေရထင်ရပေမယ့်ရှုတည်းရဲ့သူ့မမျက်လုံးဆောင်ကဝင်းလက်တောက်ပနေတယ်ဘာကြောင့်မလဲမမိုးစင်ကဖိုးကျော်လေးမျက်နှာကိုကြည့်နေရနေဖိုးကျော်လေးနဲ့တွင်ရကင်ထားရဲ့ဓမ္မတူထံကိုအကြည့်ရောက်သွားတယ်။မနေ့ကအဖြစ်ပြက်ကိုပြန်ပြီးတော့သတိရသွားဟန်တူတယ်။မမိုးစင်အနာကိုတဖြည်းဖြည်းကတ်သွားတဲ့ဖိုးကျော်လေးကစင်မာလေးကိုဝတ်ခိုင်းတယ်။မမိုးစင်ကမတုံမလောက်မမိုးစင်မတ်မတ်ငါမင်းကိုလုံးမရတောင်းမှတ်ပါလေ။လာပြန်ကြမယ်နော်။ငါ့ကိုခွင့်လွှတ်ပါ။ဖိုးကျော်လေးရဲ့စကားကိုနားလည်ဟန်တူတယ်။ငြိမ့်နေတယ်။ဒီအချိန်ဟင်မမိုးစင်ရဲ့နှထင်းမုံယူပေါက်တွင်းရနေဖြူဖြူအရည်တွေစီးကျနေရကျွန်တော်လှမ်းမြင်လိုက်တယ်။ဟေးကိုကျော်လေးခမရစင်မှာမုံယူနေပြီ။အနေရှိရနော်သတိထား။ရပါလေကျွန်တော်အချိန်မီတုတ်ပေးမှာပါ။မမိုးစင်မတ်မတ်ဖိုးကျော်လေးကမမိုးစင်ကိုတွင်းတွင်းသာဝတ်ခိုင်းနေတယ်။စင်တွေကနှထင်းပေါက်ကနေမုံရည်တွေစီးကျတတ်တယ်။ဒီလိုစီးကျလာတဲ့မုံရည်တွေစင်ရဲ့ပစက်တွင်စီးဝင်သွားရင်အဲ့ဒီစင်ကမိုးရည်ရှိဝေးပြီးစိတ်ရိုင်းနေဝင်လာတတ်တာကြောင့်ပဲအခုလဲကြည့်မမိုးစိန်တကောင်မုံယူနေပြီဒါပေမဲ့စင်ရင်မတကောင်ဖြစ်လို့လားမသိဘူးငြိမ့်နေတယ်ဒီအချိန်မမိုးစိန်ကသူ့နာတိုးကက်လာတဲ့ဖိုးကျော်လေးလက်တွင်းကဓမ္မတူဆွဲယူပြီးလှုပ်ပြက်လိုက်ပြီးတော့ဖိုးကျော်လေးကိုနှမောင်းနဲ့ရိုက်ချလိုက်တော့တယ်ကျွန်တော်ရှင်ထိတ်သွားတယ်အာကနေစူးစူးဝါးဝါတစ်ချက်អော်ပြီးဖိုးကျော်လေးတယောက်လွင့်စင်လဲကျသွားတယ်ဘလို့များဖြစ်သွားတယ်မသိမမိုးစိန်ကရုတ်တရက်စိတ်ရိုင်းဝင်သွားပြီလဲကျသွားတဲ့ဖိုးကျော်လေးထံပြေးပြီးချောင်းနဲ့နင်းမှုပြင်နေတဲ့မမိုးစင်ကိုတွေ့လို့ကျွန်တော်နဲ့ကိုလင်းလက်တွင်းကကိုင်းဆောင်ထားတဲ့တနတ်နဲ့ကမန်းကရန်ပြစ်လိုက်ကြတယ်။မမိုးစင်ဖင်တိုင်လဲကျသွားတယ်။အသက်နဲ့ကြီးနဲ့အော်ရင်ပြန်ထဖို့ကြိုးစားနေတဲ့အတွက်ကျွန်တော်တို့နှစ်ယောက်ကမန်းကရန်တနတ်မောင်းတင်ပြီးတစ်ချက်စီထပ်မံပြစ်လိုက်ကြတယ်။ဒီတော့မှမမိုးစင်တစောင်းလဲကျငြိမ်သွားတယ်။ကျွန်တော်တို့နှစ်ယောက်မမိုးစင်နာတဖြည်းဖြည်းချင်းကပ်ကြည့်တယ်။ကြည်စမ်းသူမနဲ့ထင်ရမုံရီစည်းကြောင်ကပစက်အတွင်ဝင်နေပြီပဲသူမလှုပ်ရှားနိုင်ခြင်းမရှိတော့ဘူးဖိုးကျော်လေးကမမိုးစင်ရဲ့ပြင်အင်ကိုကြည့်ပြီးဝမ်းနည်းပူဆွေးပြီးမျက်ရည်ဖြိုင်ဖြိုင်ကျတော့တယ်ဖိုးကျော်လေးငိုရှာရင်းမမိုးစင်ရဲ့မျက်နှာပေါ်ကမျက်ရည်စာတွေတုပ်ပြီးတယ်သူ့ကိုမမိုးစင်ခွင့်လွှတ်နိုင်ပါမလားသူတို့ဖြစ်အင်ကိုကြည့်ပြီးကျွန်တော်တို့နှစ်ယောက်စိတ်မချမ်းမြေ့ဖြစ်ရတယ်ဖိုးကျော်လေးရဲ့အသက်ကိုရန်ရှာလာတဲ့မမိုးစင်ကိုမဖြစ်မနေပြစ်တက်လိုက်ရတဲ့ကျွန်တော်တို့နှစ်ယောက်လေးဘလို့စိတ်ချမ်းသာနိုင်ပါလေပရိသတ်များရှင်တေမင်းရဲ့တမန်တော်ကျွန်တော်ဆိုတဲ့ဇလန်းကိုလည်းတင်ဆက်ပေးခြင်းပါတယ်ကျွန်တော်ရဲ့မျက်စိအမြင်မှားခြင်းမဖြစ်နိုင်ဘူးမြင်လိုက်ရတဲ့မြင်ကွင်းကအံ့ဩစရာပူတီကြောင်မြေဝန်းဆောင်လက်ဖမိုးနဲ့ပုတ်တက်ပြီးလှမ်းကြည့်တယ်ဒီမြင်ကွင်းပဲပြောင်းလဲသွားခြင်းမရှိဘူးဒါကြောင့်ကျွန်တော်တို့ကကပ်ပါလာတဲ့ကုလင်းနဲ့တစ်တုံးဝင်းတောင်လေးမြေဝင်းတို့နှစ်ယောက်ကိုဟဲ့လူတွေဟိုမှာကြည့်စမ်းကျွန်တော်အမြင်မှားတာမဟုတ်ပါဘူးနော်လည်းညွန့်ညွန့်ပြရည်နှစ်ယောက်လုံးလည်းမထင်မှတ်တဲ့မြင်ကွင်းကြောင့်အံ့အားသင့်သွားတယ်ဟုတ်တယ်ဗျဒါလူစစ်အမြင်မှားတာလည်းမဟုတ်ဘူးတုံးပေါက်ခံရတာလည်းမဟုတ်ဘူးကွအံ့ဩနေတဲ့တစ်တုံးဝင်တောင်လေးမျိုးဝင်းကိုပြောရင်းအဲ့ဒီနေရာကိုသွားတယ်ကျွန်တော်တို့ခြေတန်ကြောင့်ကျုံးပင်ရင်မှနားနေတဲ့အမျိုးသမီးငယ်ထန်းအနေသာယာပျော်ပြောင်းတဲ့အတန်ထွက်ပေါ်လာတယ်ဦးရီတို့အမေဖြစ်ဖို့ဒီကိုရောက်လာတာထင်တယ်ကျွန်တော်တို့လှည့်မကြည့်သေးပဲဘသူဘဲဝါဆိုတာတက်ပြောဆိုနှုတ်ဆက်လာတဲ့အမျိုးသမီးငယ်ကိုပို့လို့တော့အံ့ဩမိတယ်။ကျွန်တော်တို့သိနေပါလား။ဘသူပါလဲ။ဦငါ့ကိုမမတ်မိဘူးထင်တယ်။ပြောပြီးတော့ထန်ရအားထပြီးကျွန်တော်တို့နဲ့မျက်နှာချင်းဆိုင်လှည့်တော့မှဟင်?ကြားနေမှမို့လား။ဟုတ်ပါရှင်။ကြားနေမှအစ်စ်ပါဦရဲ့။ကြားနေမှတရားပုံစံနေပြောင်းနေပါလားလို့စိတ်ထင်းရတွေးမိရင်သူမတရံကိုတေချာကြည့်မိတယ်။ပောင်လေလောက်ဒီရှေနရစွာကြနေတဲ့နတ်မောင်နဲ့စပင်ကိုကြစ်ထားတယ်ထုံထားခြင်းမရှိပေမဲ့နှစ်ဖူးမှကြားတရေစီးနောင်ထားတယ်နာရန်ပေါ်ပေါ်မေးတွယ်တွယ်မျက်နှာပေါက်ကလူနီရိုင်းမလေးနဲ့တူနေတယ်ငကိုရေအချိုးစားကြတဲ့သူမခန္ဓာကိုယ်ကဂျင်းပေါင်းမိရှည်နဲ့စိတ်အင်းကြီးဝှက်ထားလို့ပို့ပြီးတော့ကြည့်ကောင်းနေတယ်ဒီလိုမြင်ရတာနှွဲ့နှွဲ့နှောင်းနှောင်းမင်းမပြိုတရံဖြစ်နေတယ်သူမလက်တွင်းမှာကင်ထားတဲ့တနက်ကိုကြည့်ချင်းဖြင့်သူမရဲ့အတွင်းစိတ်တရံကတွယ်ပြောင်းနှွဲ့နှောင်းခြင်းမရှိနိုင်မဲတွက်ဆမိလို့သူမအတွက်စိတ်မကောင်းဖြစ်မိပြန်နေတနက်ပြန်ဝါပြင်းလွန်လိုက်တဲ့ခဲသည့်ကြည်တွေကြောင့်တရိတ်ဆန်ပေါင်းဘလောက်အသက်ဆုံးရှုံးကြပြီမသိနိုင်သူမအင်မတန်မှအမဲလိုက်တော်တဲ့မုတ်ဆိုးမှလေးကြားနေမှာ
你一般的早就有少年了，跑一半了，掉天了，今天天的什么没到了？当然麻烦一溜溜，没比啥你跑了，你也没说来是亚他的木了。今天我们将冰雪呢，都慢慢呢，牛羊多的，俺一溜溜出去，这多少马是也比马多少马拉你的，冬天老湿的，跑路嘞，没内劲无益。我阿里亚耍打流，本路被老爹表奶奶赶往面交，阿姑都老奶，走路耍转本路被社会背背，我不拿么来交。直到阿里亚嘛把路生意了嘛嘞，龙爷到你老家，地皮嘛罗耍里嘛拉表你啦，都将家家奶奶地下路生么搞偏米嘞，路瑞路瑞看来着，地路瑞腿孔喵喵木么细巴啦，每个里站麦麦来老奶，走路稍微内有。你要送我有位下回注意你的图，但没太阳妈妈提早。伊里，今晚为哪里要搞嘛嘞？过冬晚的卡啥位下回啥时路了啦不？打扰他不无意耶，这卡这里路嘞，地段也把你木得里亚嘞，叔叔奶奶叫来嘞，他妈不话真好拿来端嘞，伢子不话啥比他妈路都没事多难听嘛，没耶，偏偏他没说那住，你打算怎样听你个亚路，路里呢你谁个嘞？张平伢嘞没听个有，皮没松巴端来看，这姑娘端来天嘛，你个也变嘞。第那不稳健路里嘞，小妖孬孬你个变嘞。像一三三三皮里啥也都嘛，这男生对面有你嘞，他比没路里呀都嘛有哪么嘞，哪来么比较？第二阿里路走长穿来也变嘞，阿里罗都嘛提前三个亚路，关侬端来皮内没有得里亚你见皮的，阿拉讲真话，家里嘛耶，第六老板啦。你掉在芝麻里没啥，乌鱼肉片没有来开吧啦？芝麻没甜没甜的啥个，今朝天加热暗我大杯，爸耶，我乌鱼肉呢没有来也没好啦。哎哩，没骗你嘛乌鱼耶，阿弟伢朋友没事的，耍弟耍伢路里啦，我不拿么来啦，朋友多真的也没有路里啊，我呢帮弟家嘛来么好不？我路呀弟家嘛来么好不？芝麻啥个叫今朝谁没讲骗米的？哦，背后也蛮热，路大街上那在洗脚吧嘞。这边伢最晚嘞，都里忙碌，你爸妈哪里在家没都里几位？只有表路他妈在家对外边，唯有眼睛的伢呢，骗来爸妈啦。再骗来那帮跟你买，该乖子，这乌鸦你爸爸路十三个嘞。今朝你要表你的钱，过年要问表来啦。我爸哪里的？高呢？打的米路十三呢？哎，诈骗伢妹妹。阿里乌伊白马尼勒定了，右边伊马尼拉宝，杜马皮将古林亚的菜表明，哎，古尼乌来开吧，路靠尼勒右边伊马，阿路路伊蛮是阿哩，恰恰将表来的古林斯家将，他宝宝端的家尼马米拉宝马，苗林将小尼带来的家尼，阿表是尼个巴来，乌伊路边来开没木啦，杜马讲尼皮边路，只诺多里外苗米的，这开罗家尼马。路大金也见那木，你打眼里啥啦？给大平，我有第二年了没啥别的，你有便宜的客人来客，你你来说问不了，就这样是来问有不？好给喂，这个所以今朝那过年路你要听所以，没来家了嘛么好不？想讲家里猫靠边站边嘛，苦了得找问道理没有问呀？没别路来说路，都将你也看请别部送片来呀啦？给我有没别没所以，没样样不多没。阿里爸妈表姐也不让话呗，高呢，你别乱表吧。今朝杜妈那个太姐妈来开家嘞，明年的时间少开比较，杜妈表姐没言表白过少开家嘞。表多宝贝的呀，来来说说表姐阿瑞，阿里姐阿瑞家呢，多单子也姐阿的姑娘过来铺，家里嘛真表奴，杜妈说来看来家嘞，把路来说了，表奴呀今年来来看嘛，这高呢你太太家来找没？顶过表骗了没？每样苗啊，快出来！大人先来嘛。天天傻傻对伢的表姐伢闹来看的，瞧怕龙看一下嘛，米边的苦笑着。而米边那边嘛，只能如亲眼看来你的表友对的。可上老师的，绵羊女家的包养女家的，苗米米地的边流牛杀你啊！表若对比，本路边也蛮没丢。只能如也别管啊，表爷闹白骗你的，年年弄弄搞阴谋不？大门生的刚学看戏的，爹开开有家里嘛。提高一三美女，我屋里八十本外来美，杜妈见时候正好刚刚退位，身体也来轻微美。金龙牛肉也表面牛东部杜妈见时啊，金龙牛肉呀，
်ပြောင်းဝိုင်းပတ်ပြီးတလုံးတူတူမီတနန်းနဲ့ဝိုင်းပြစ်ကြတယ်ပထမပြစ်တော့ပြောင်းဝအသက်လာရာတရှူလိုပြေးဝေးတက်တယ်ဒီအခါပြစ်ခတ်သူကမြေပေါ်မှာလှဲအိတ်ချရတယ်ပြောင်းဝလက်ကုတ်တူလိုပြေးပြီးတော့မဝေ့နိုင်ဘူးဒီအခါအချားနဘေးရဲ့မုတ်ဆိုးတယောက်ကလှမ်းပြစ်ပြန်လို့အဲ့ဒီပြစ်ခတ်ရာလူစီကိုပြေးဝေ့ပြန်တယ်အဲ့ဒီသူကလည်းပြောင်းကြီးပြေးဝင်လာတော့မြေပြင်မှာလှဲချပြန်တယ်ဒီနည်းနဲ့ပြောင်းကြီးတန်ရာဗလက်ပွားနဲ့လဲချသွားတဲ့အချိန်အချင်းချင်းဝိုင်းပတ်ပြစ်ခတ်ကြတော့တယ်အခုကြားနေမှာလေအဲ့ဒီနေ့အတိုင်းပြောင်းပြစ်ဖို့ရည်စူးတာဒါပေမဲ့ကျွန်တော်တို့အခုပြစ်ခတ်ကြမယ့်တနက်ကတလုံးတို့တူမီးတွေမဟုတ်ဘူးအော်တိုမက်တစ်တနက်တွေခက်ခက်ခဲခဲပြစ်เสียမလို့ချင်းလူမျိုးလိုတားကောင်ကြီးတောင်ချင်းပြစ်ခတ်ဖမ်းဖို့တိုင်ပင်ကြပြီးအဲ့ဒီပြောင်းဝိုင်းပတ်လိုက်ကြတယ်လူလေးယောက်ဆိုတော့ပါစပုံတိုင်းဆိုရင်ဘဲဘက်ဆာမှာကိုလင်းပြီးတော့ကိုမျိုးဝင်ဒီနောက်ကြားနေမှာညာဆောင်ကကျွန်တော်သားကောင်ဝိုင်းပတ်မိတာနဲ့ဥုံဆောင်ပြည့်ရသူဟာကျင့်တော်ဒါကြောင့်အစာငုံစားနေတဲ့ပြောင်ကြီးရဲ့လက်ပြင်ကိုတေချာချိန်ပြီးတော့ပြစ်တယ်။ဘာအတွက်ရင်မသိပြစ်မှတ်နေရလွဲချော်ပြီးလေကုတ်သားအပေါ်ရန်ပဲရှက်ထင်လို့ပြောင်ကြီးကနာကျင်ပြီးဒေါသပုံထပြီးတော့ကျွန်တော်တို့ထံတရှူတူပြေးလာတယ်။ဦဝိချဝိချခလန်းလန်းမှရှိရဲ့ကြားနေမှသတိပေးတန်ကြားပြီးမဲ့ဒီလိုပြင်းနည်းအနေထားမရှိလို့မြေဝိချဖို့ကျွန်တော်သတိမရမိဘူး။ကြောင်ငေးနေတဲ့ချိန်လင်းမြန်တဲ့အချိန်နဲ့ပြေးလာတဲ့ပြောင်ကြီးကိုကြားနီမှာပြေခတ်ဖို့မကြိုးစားတော့ဘဲရုတ်တရက်ပြေးလာပြီးကျွန်တော်တွန်းလဲတယ်။တပြိုင်နက်ဆိုသလိုပဲပြောင်ကြီးကအနားကိုရောက်လာပြီးကျွန်တော်တိုးဝေးတော့တယ်။အားဘလောက်ပြင်းနေဆိုရင်အချိန်ပြင်းပြင်းခုန်မောင်းလာတဲ့ရထားတစ်စင်းပေးမှာရက်နေမိသူတယောက်လေးအချိန်ဟတ်တယ်လို့ခန်းစားလိုက်ရတယ်။ကျွန်တော်ပြောင်ကြီးရဲ့ပြင်းထန်တဲ့တိုက်ခတ်မှုပြေးကတီတီလေးလွတ်ခဲ့ပြီမဲ့ကဲတင်ရှင်ကြားနီမှာတယောက်ပြောင်ဦးကျုံနဲ့ထိခတ်မိပြီးစေဘီခန့်လွင်ထွန့်ပြုတ်ကျသွားတော့တယ်ဒီအချိန်ကိုလင်းဘကတနက်တန်ထွက်ပေါ်လာတာနဲ့ပြောင်ကြီးကကျွန်တော်နဲ့လှမ်းလှမ်းနေရမှာထိုင်လဲကျသွားတယ်ပြောင်ကြီးကလဲလျက်ကနေအာယူပြန်ထဖို့ကြိုးစားနေတဲ့ချိန်ကျွန်တော်လှည့်မြန်စွာထသွားပြီးပြောင်ရဲ့ဦးခေါင်းခုံအတွင်းကိုလက်အတွင်းကတနက်နဲ့အနီးကပစ်ချလိုက်တော့တယ်ပြောင်အုံနောက်တွေပြန်ကျဲသွားတယ်ဦးကျုံလည်းတစစီကိုပိုက်တော်ပြီမပြစ်နဲ့တော့ကိုလင်းကကျွန်တော်လက်ကိုဖမ်းဆွဲဟန်တန်းလာမှအတိဝင်လာပြီးရက်လိုက်တော့တယ်။သွားပြီ။ပြောင်ကြီးရဲ့ဒေါသတကြီးတိုက်ခိုက်မှုကြောင့်ကြားနီမရဲ့ခန္ဓာကိုယ်ကအသက်ကင်းမဲ့နေပြီးမြေပေါ်မှာပုံပုံလေးခွေလဲနေတယ်။ကြားနီမတယောက်အထီးကျန်ဘဝကနေစွန့်ခွာသွားပြီ။အသက်သခင်ဂျေဇူးရှင်မလေးကျွန်တော်တို့နဲ့မဆုံမိရဲ့အကောင်းသား။အခုတော့သူမအတွက်ကျွန်တော်တို့ကသေမင်းရဲ့တမန်တော်တွေဖြစ်ခဲ့ရပြီ။ပရိသတ်များရှင်ကံကြမ္မာချားရဟတ်ဆိုတဲ့ဇလန်းကိုလည်းတင်ဆက်ပေးခြင်းပါတယ်။ခေါင်းလုံးကျူးဆွဲတဲ့ကြောင့်ကျွန်တော်ဝရန်တာကိုထွက်ပြီးအောက်ကိုငုံကြည့်တယ်။ဥပိုက်တယ်လီဖုန်းကျွန်တော်နေထိုင်ရာပြည်စမတန်တိုက်ခန်းပုံဥလောက်မောင်ရဲ့တန်ပြန့်လွင့်လာတယ်။လာပြီလာပြီကျွန်တော်ကြပြကြရဆင်းသွားတယ်။ဟယ်လိုကိုပိုက်ပါပြောလိုက်တာနဲ့တစ်ဖက်ကကိုလင်းပါကိုလင်းတန်ကြလို့ကျွန်တော်ဝမ်းသာသွားတယ်။ဘာလို့လဲဆိုတော့ဟယ်လင်ထုံးနဲ့ဆုံရမှာမှုပဲမနေ့တည်းကကိုလင်းတန်ဖုန်းကိုစောင့်နေတာတောက်ကြနေတိုင်းသူ့တန်ဖုန်းလာပြီဆိုရင်ယူတဲ့တနေရာမှာစုံတက်တယ်။အများအပြင်မဟာဗန်နူးလာလန်းနဲ့38လမ်းတောင်မှာရှိတဲ့ဝိုင်တူးတီမှာစုံပြစ်တယ်။ဟယ်လင်ထွန်းပါတတ်တယ်။စုံရမှာစားတောက်ကြပြီးဟယ်လင်ထွန်းနဲ့ပတ်သက်ပြီးတော့လိုအပ်ချက်တွေသူမဘဝရှိရင်နှီးနှောတိုင်ပင်ပြီးရင်လမ်းခွဲကြတယ်။လမ်းခွဲရမှာဟယ်လင်ထွန်းကကျွန်တော်ထံမှာသူမရဲ့ကျောင်းပိတ်ရဖြစ်တဲ့စနေတနင်္ဂနွေမှာတစ်ချိန်နောက်တစ်ပတ်မှာကိုလင်းတို့အိမ်စသဖြင့်လိုက်ပါနေထိုင်တယ်။ဟယ်လင်ထွန်းဆိုရင်အသက်20မပြည့်သေးတဲ့ကလေးမလေးကမိဘအရင်ကမရှိရတဲ့အပြင်ဝေးစားဖခင်စောပြည်တင်တို့လင်မယားကလည်းပြီးခဲ့တဲ့နှစ်ကမတော်ရဆကားမှောက်ပြီးကွယ်လွန်သွားကြတယ်။ဒါကြောင့်ကျွန်တော်နဲ့ကိုလင်းသူမကိုတလဲစီထိမ့်ထိမ့်တိမ့်တိမ့်စောက်ရှောက်ထားခဲ့တာ။သူမကိုတလဲစီထိမ့်ထိမ့်တိမ့်တိမ့်စောက်ရှောက်ထားခဲ့တာ။သူမကျွန်တော်နဲ့ကိုလင်းတို့ရဲ့မိတ်ဆွေမလေးကြားနီမရဲ့သမီး။သူမတို့သားမီးကတယောက်ကိုတယောက်မမြင်မဆုံမဲရှင်ကွဲကွဲတာ၊တေကွဲကွဲခြင်းဖြစ်မျိုးနဲ့ကြုံသွားခဲ့ကြတယ်။ဘာလို့လဲဆိုတော့သူမမွေးကင်းစနေတာရဲလီဘဝတွေကသူမမိခင်ကလူတက်မှုနဲ့ထောင်ကျနေခဲ့တယ်။သူမကိုအကျဉ်းထောင်တွင်ဝေးခဲ့တာ။သူမရဲ့ဖခင်ကအမှုသမားလူရန်ကားဖြစ်လို့သူမရဲ့မိခင်ကိုယ်တိုင်ကတတ်ခဲ့တာ။သူမကိုလည်းထောင်မှုထံမှမွေးစားဖို့အပိုင်ပေးအပ်ဆွနှုတ်ခဲ့တာ။သူမမိခင်ကမိုင်မဲတဲ့စိတ်ဓာတ်မျိုးရှိသူတော့မဟုတ်ဘူး။သူမဖခင်ကအဖော်တူးနဲ့တူမိခင်ကိုဗလက်ကာရပြုခဲ့လို့နာကြီးဒေါသနဲ့မိခင်ကနှစ်ယောက်လုံးကိုတတ်ခဲ့တာ။သူမအဖေကပူဆိုးတာလူရန်ကနှစ်ယောက်ကဘသူကသူမဖခင်ဖြစ်မှန်းမသိနိုင်ရခြင်းပဲသူမဟဲလင်တွန်းကမွေးစားဖခင်ထောင်မွေးတာဝန်ကြရအရက်ဒေတာကိုလိုက်ပါနေထိုင်ရတယ်
Balu le suro, shepa sakhan po pao la ro, thamu ya shepa sakhan ma be, tawan cha mnya ra cha me. Ara cha pinya tabai tisa be, ting yu ghe be, to tao duen lai pa ni thang ghe ya lu, sai chan lu chan phi khe ya re. Chino ru ne piyan sao lo, tu ma shi miyo dwi be, thamu yi so pi tiyo chan pi ghe lu, atay yue le sha re so pi tiya, pin se tiyan bi miyo piya piya mi ni thang ghe ya ane. Tani khe cha ma, gan su mu mao cha be, ka ma mu ne song ba toa re. Tajau jenno ne kuliya sang shao ta wen shu gira. Tumau miu tami pora sang jau maa thabi, jau ta si re. Paya pshete sani taning nui sui, jenno ee maayo, kuli ee maayo tle zi lai pa ni zi re. Di si zi mu chao, tau cha ni nyan ni sui, kuliya tuye kubwaan ka si nu, tumau pora sang maa toa kwa bi, jenno lan sa tue bi ro, saan ta sai maa sang cha re. Sa tau bi jenno ee le sui, jenno ne piyan te bi, kuli ee ni le sui, kuliya kho toa re. Mama sih bi kelima sih aku lihat, tadi mizan lo cekan dua tani yalo, apa yang muisa buat supiu de? Tidak tu ma tu bawa tukam apa inu, tu ma bawa aku lo tengjang pihin sabi, tu ma bawa tu ma bata, jauza songkan lo leh lo piu de? Di sejaga ame dua, tu ma ay amau cenderu mahatalo. Dajau cenderu aku lihat, tu ma tengjang pihun me piu de? Cenderu seni ne temiale, helian coba kau nama cari pula kebiane. Tami iye nyama jenlu sasangye lu, helian chongle, tenlau buwane tuma jizo miinu, aya wanta piyo piya bu shari. Jenone kole mitasu ye, nyeta kayu na tayo senwi shashinu, tuma buwa liya aya wwe lansan ni birore. Waidu di sayo shawto, kole ne souna ne. Helio, mpa ula. Kamiya toa kore su? Kole ya jeno miu nounne me pibe, sayo diwe lampire. Uli le upai, tami no sakhe baari. Tamiu tung ting sung ma jui mui sang shao kene jizu liu. Pero ma ma mi bau. Kuen ka jui bian san nai mu ju sa ba me. Tami gu yi gu ra kisa diya jau. Ui ru si zian taare niya ma. San ni lu misha nai no lu. Awe ta niya tra toa ba re. Do li niyao ne mese mao le. Tami amye tari ya ni ma ba alu. Sa sa piyo bi ba. Tamiu le lai misha ba ni ro. Tami mai piya ne tami ba. Shu ti li sa swa ne. He lian to. Tak perlu piala lepia. Di sao tu sao, kan boleh kau mali pira. Jusin cang dah terhidiaga, tu ni dai. Cang sema cisaga cisaga lay piori de. Tua adi kau liu lewa macai bu. Kau liam ye muiu ni de kau li. Miba senwa ni bulu. Bawin cia, helian tu baga nabi me. Mpiu wenu lapai cing dia de. Benia kau liam kuri layau sokaro. Helian tu ye sao thane tu bi sao piya pi lai. Ti la senam ti u de. Dajang ui liu tuan sada sao jibi. Nga ui manap yang lai. Di sa pipi yang pipi sama. Batumma mati bahasi ne sobi. Enji uwe sari rao mishu wene. Asa ni trua tua tere. Dokha babi. Ari kaisa ne patalu. Kulin bama sama song sami piyan la kira la. Beho yamale. Jano lai song sa na bo. Kau liya bama mapyebu. Si o atah larin shati tuara. Mu nire shen jau le jang mi tuarao. Helen chunga tu taane chulu. ตีตัวอีกไม่เปียวเจ้าเนี่ยจะช่วยพี่ละที่เกี่ยสานเนี่ยพัฒน์ลูกกำลังมีบ้านวิสิวเลยเจ้าแค่บีบีตัวเราเปลี่ยนตั้งแบบนี้ตัวตาลุยงาจังตัวเนี่ยไม่เปียมาเจ้าจ่าเลยตัวอาหมุนมาเล่าเยอะเลยบีจันนรุปกาหมุนเปียลงมาเจ้าเนี่ยเอี้ยบีเฮลี่อะไรจันนรุปหรอกูเรจีใจไม่รู้สิมาท้าเวเนี่ยตัวพ่อเนี่ยตัวสังพี่ตัวเลยลูเล่มาหอบผู้บีตัวแข็งบัวเลยตัวนี่อุ้ยเนี่ยใจไม่มาลาเปียวหรอกูเจ้าดูเฉยเลย งาตัวกงเต็กขาจ้ามาสู้เลยเอ็งอาจจะเอาที่อันนี้ช่างพี่ตัวเราไปก้าวเนื้อสุวิทย์ทั่วตัวเราเลยไม่ไรจ้ะเฮลี่เอ๋ท้าบ่หรอกเจ้าดูภาษาลงเลยกูเนี่ยจะโน่จีบีเบลตัวช้ามาเลยตัวเบลตัวดาลุเลยตัวยาดีตาลุยลุตัวเบลมาตัวไหนอ่ะตีบีมันได้เปลี่ยนมันได้สู้ตัวไหมจะโน่ละเขาไหมที่โน่เนี่ยจะโน่เนี่ยกูเลยวันดูที่อันแรกคุยกันเลยเฮลี่ทั่วทั้งมิซ่าสาวเนี่ยตามมีเนี่ย จโนเตล่าเอตเรนโซจาวซึ่งมาเข้าพิณิจัยแล้วนี่มันน่ะมากูเลี้ยงเดียวโซยยาวหน่อยแต่ต้องมาพิวราจ่ายพิเศษจโนเอตันเอโกกันด้วยจีบีกูเลี้ยงการเอาแข่งเทเรไม่พิเศษชูมาโตน่ะเฮลี่ช่วงมาดูมันนี่ไล่ชามีจโนเนจโนเนกูเลยปกุยมาโตเจ้าเขียบยันเนจโนเราโตดูยาวหนีใจมาเบ่ปองลินจูวันจันยามาชีเอปกุลิกาเต็มทุกสักเอาเนี่ยนี่แกใจมามาสตาเจตซีเชิงพิเศษว่าเมาหนีวิญญาณไหน ไอ้สักแห่งด้วยมาชีเอมันนี่ใจอุ่นว่าเดียวตู้ท้ายนี่จะสบายหนียี่จีตัวพี่ท่าบีมองแต่อย่างพี่ลาวิเทนเอที่เขาเนี่ยโตสู้เลยแต่ยาของก็มาเจติว
ตัวเย่ต้องสั่นแล้วตลาดนี้รอดไปโดนต่างเดียวพามีอ่างตีเลยนี่จ้าวิโอตัวเราเสียใจเหมือนกันกูจะต้องหูเปล่าเลยตัวเจ้าข้าด้วยมามีอ่างตีเลยนี่จ้าวิโอตัวเราเสียใจเหมือนกันกูจะต้องหูเปล่าเลยตัวสกาส่งนั่นเองแค่เรื่องติดเส้นลูกตาเนี่ยก็พยายามกันลาบีเสียลีเต้ยอบยาลาบีแต่เพียงห้าสิบนู่นแหละติดเส้นลูกตาเนี่ยเงี้ยจีนส่งอันนี้หรอกงาพี่ว่ามันเจ้าละบ้าเลยลูกแม่ตัวแม่ตีอ่ะมูลาพี่มีละมันมูบ่าวจะนอนว่าเสียอยู่ ตู่ลองจีไข่หน้าบ้าอุลวงเดียวยังลงยืมเงินแสนอยู่เท่านั้นตัวเลยเบี้ยวบ่าวมันรู้พี่จ้าเลยอุลวงตัวจีรอเป๋เป๋เชียวมาตอนนั้นสู้เวียนดีแฮชีเลยยาจูจะเช่าด้วยอะไรเพื่อเจียมปีบาลาไม่รู้ตีอะเบี้ยวบ่าวยันดีแค่ตู่ไล่ชาจ่าเลยลูกตาจะสู้ยันดีแค่ตู่ไล่ชาจ่าเลยลูกตาจะสู้กำขับยาเลยอุสังตู่พี่จะดูเรื่องลุยจูอะที่สกัดจะชิมไม่ละมายาจันเลยชิมว่าใส่เบี้ยว เป็นอะไรเลี้ยจ้าตีส่งเนี่ยไปด้วยล่ะพี่มาพี่อะไรไม่มีงาบ้าหรอตัวเต่าตั้งหน้ากูเดินขอท้าพี่ว่าสุวินาเอตัวละไม่เอาตีวุ้นหน้าปู่ตัวเดินดูบ้าละเดี๋ยวพี่ยองงูรอเลยไม่เอาตัดใจตัวไปดูเลยงาลูกพี่ว่าซะงาเจ้าวิจิตรเปลี่ยนกันเลยสาชีไปไหมไม่เอาตัดใจตัวไม่แม้ติ่งมาบ้างูยิ่งพี่ยองมองเตี้ยอย่างเล่าลูกค้านี่รอเลยตัวเต่าสักหน้าไอ้นี่ยันเดียสาบีตัวแต่จะสาบยันลูกเช่าตัวอีตัวเลย บาลูเลสโรบางเตียงเย่เหล่าแต่สัญญาเชื่อสักแค่เนี่ยเลกูใจเนี่ยเสียงชิงไว้ยองปูปูยูโดรมยามยาคอยอยู่บีชัดเจนตัวปูราจังเวแต่จังสักแค่มาลูเน่ตัวเลยแต่มูเตียงกิสาจังเลยเจ้าแลนดีใจสักแค่ไอ้ลูสูทว่าตัวบีเชิงโตจารอมันดีใจอุลวงเอาเย่ตัวเองแค่เนียวโคจังคู่วันเนี่ยลูเดียววิ่งเอาไหลสักแค่มาเชียร์ลูรีประตูมั่มมีเอวดีลูว่านายดีใจแต่ชาลูอุทกุนับเปลี่ยนสองทายมันดีใจแค่ด้วย โคดีนั่นเราชาดีไอ้ยาเขายังมาชี้ยังสวยกว่าดีมันดีใจจะปองจีบีเปลี่ยนเลยปีเดียวเขาเงียบีสักแค่ไหนก็วิโรถ้าอุ้มไว้อยากแค่เบสูบีไอ้ยาเปลี่ยนส่วนนี้มันดีใจกระเด็นปอมาสิชาเลชาเปลี่ยนเลยไอ้จอยตู่จอยเนี่ยเอ็มเปลี่ยนจงเงียรารีมยังลงเนี่ยมามียาวเนี่ยมีเลยตัวชาตุมหอบุเฮเลนทอมีตัวมาสาวานี่เจ้าที่ชอบยีนาบีเมเปียวตัวมันมาติวเลวูกาเกย์เจ้าเตะใจเส้นซามยาลู และตลอดพิจารณาด้วยลุลละสวาช่างป้องในมือปัจฉมาเล่าอย่างมาตุมาเชียวเพียบุตาเจ้าลาเปลี่ยนใจเวียนบีตุมาสบินเชียวเพียเตตุริสแตนเนเตสบินยังยิ่งเส้นซามีระแต่เชียตู้พิลาเอามาเล่าหนีเตสันมันดีเจ้าตัวตรียาเลยตู้พิวลงจิงยูลีซาตลุตุมาเอาเลตมีลิลุเชเตตะกูเรลูบิโอโยโจจังพิโอบิกุนีตามเมเดียเจเนตุมาปังลีจูเวลนิมไซทรักเฮเลแล้วขี้มาไม่มาตาเดียวเต แต่เนี่ยเชมีวิจัยอย่างไหนลูกพังจีมาชีเอไปทำเนี่ยลานิจามเชเตตุมาเนี่ยเลยมีตัวแบบไม่ไรนิจามมุสูเดียวแทนเวียนบีจูนี่จะแรงง่ายเลยติดเท่าเราเยอะสักแค่เอาไปอุดีลากเลยลากเองตุมาลงมีเชนเทพเวียนเมียงกุยโอโชคดีเมียงลายใหญ่มาพี่นายน้าลูกเจ้าลูกมาพี่บุดีเมียงกุยอ่ะวุ้นว่ามาหอบบุพี่พี่ตาตาตุมาดุยแลนาละแต่ยังเช่าขยันละตุมาเถ้าไอ้ตัวและเทียตั้งแต่กันมีเช่าไร ตัวเลตุมาอูโชคดีอะตุยรอเอ้อโอ้บ่เมฮเลนทงเส้นซามยาวบรรลุเจ้าดินยามาลาด้วยอะไรดินยาเนี่ยตัวบรรลุปัตตาจ้าเลยปีรอตัวตุมาท้าเนี่ยตีทุตตะเคระตุมาจุยเวนีเรเชนี่เฮลิมูละก้าวสุกเอ้าท้าเนี่ยทุตัวเลยนี่เบบี้มาเลยเบียวเบียวเลตุยันตันเนี่ยเชนี่ตุมาจอดที่งานตัวเลยตุมาเลชเนี่ยตุมาตีเวคู่รอตุมาตุเลชเนี่ยตียาโรเมตาเจ้าเฮลิทงอ่ะเราส่งจูซาจีอันนี้เนี่ย และตัวยาจุลีเนี่ยตู้กับยาเกียเชมีเพียงหลายตัวเลยตัวมาแทนตัวตั้งแต่อุ้งในบงชาเลยตั้งแต่มาคลอสเวลายไปบีตัวมาดูยานาเก็บบีจีเดียร์เราเพียตัวเลยตัวมาเตะเอกันเนี่ยบีตัวมาจีนไลเตะจุลีมีอะไรตู้ยานั่งลงเตาเท่ากันเนี่ยมีแต่เนื้อดูทูพาวกุยยาตัวเราเลยตัวมาแกงเกาหนาตัวตั้งแต่กูเกาส่วนมาเพียเจ็บบุตั้งแต่กายนิจาพี่นิจาตัวมาเอาดอกพี่มากับปีงาเสียนเราไปชีวิตเมฆขั้นเลิกกูในตัวและเลิกตัวลูกพี่มาลุยตัวเลย ชิงว่าญาติแลนเน่เป็นแลนเลจ่ายตัวตุ้มเอาเสียใจตัวนี้ตัวเพียงลูกตุ้มมาหน้าตู้แก่ตัวบีตู้ยังว่ามาใส่หนีเรียบญาติเอาแลนเน่เล่าญาติหนีมูจ่าตู้ยังเล่าพี่อันนี้เสียสู้แต่หนีพี่เอาบีเจ้าแลนเป๋อโอ้เห็นหนีรอเลยตุ้มมาญาติเอาเล่าตัวช่วงแก่หนีตุ้มมูญาติทับไปจู่หลานเน่มาจ้ามีมีใช่มาตู้เลยยิงจ่าตัวรอเลยนักข่าวเป็นตีตู้หนูพี่อย่างมาละตุ้มมาไม่ใช่มาเอาอะไรเนี่ยพี่ทรักเลยตุ้มมาตัวหลุยเต็มเท่าสักเอ
แล้วมันตีไปสั่นตัววาลากันเลยย่าเมาซาผิวมาตุมาอุดีนี่ติดเท้าสกังหัวเช้าหน่อยสกังเปลี่ยนปากกาเนี่ยแก้แค่นี้เลยตุมาจุยลูตัวมาจุยส่งนายเงี้ยช้าลูเลยจุยตัวเองเนาะตุมาจุยอันนี้พี่นานายจะเจ้าสีเราตุมาตีท่าเลยแต่เจ้าลูเชี่ยใจมาตุมาจุยลูตัวสีนายแม่เขาเช้าไปเลยคุณลูตุมาจุยลูตัวเขาใส่เสื้อมีเงี้ยเช้าเข้าไปไหมไอ้ตัวเขาจุยเปลี่ยนยามมาลาเตียวกิสามิชิว ไอ้เปียวสั่งพี่เจสุรตุมาเสียชาลจ่าเอ็งไอ้เจมีจีนูเน่ตุมาบอกว่าพี่เสียงเปียจุยเมียคนวิลลี่แลมบีไอ้เปียวตัวเราเลยไอ้เปียวเนี่ยนี่แลนู้ไหลเจ้าจ้าเนี่ยก็ตุมาไอ้นี่เราเล่านู้เสียจุเลยปีนาตุมาเอาเล็บเปียจูโจเจตุมาไอ้จุลี่เนี่ยมีอะไรเอาเลยติดชาแกงจุยเสียลี่เตี้ยวที่เขาว่าลี่พี่ไรจ้าพี่เมย์เปียวแต่งจ้าตุมาใช้งานตัวเลยพี่อาพี่อาตุลี่เนี่ยมีพันลูกเป็ดตาบาลเลยจีนูเอาจุยตุมาจุยลูดูใช่ มาดูดูข่าวดูบีตู้เยสกันปุ่มเองเดี๋ยวต้องตู้เยสกันเนี่ยมันนี่ใจเปลี่ยนละมาซีเจมีตู้มาจ้าเลยยาเรียดีแต่อาจจะพยายามไปบรรลุเว็บพิเศษมันนี่ใจสุดตู้เลยตู้มาเมียวนี่ละมันนี่ใจสุดตู้นายจูจังเปลี่ยนตู้แบบจะนี่นี่รอกุญย์นายจะเจ้าชิมีเดี๋ยวใช้ข้างว่านี่สกัดแต่เตะเตะจ้าลูน่าสวยนี่ตู้มาเลยมันนี่ใจอยู่อากูจะจิ้มเมียวนี่ละฮะใช่หรือเปล่าเราไม่ชอบด่าเลยมันนี่ใจเราไม่ชิว ไปตัวอะไรตัวยังดูเราเมาแต่ขยันลุกเราเยอะสักแค่ตัวปุ๋ยเอ็งทำมาเท่าไหร่ตัวมาเปลี่ยนอะไรเจ้ากันวะมันนี่ใจยังดูสัวละจ้าสุยมันนี่ใจตัวเมาเก็บเอาไม่ได้ลุดด้วยบีเจ้าแลมีเลยเปล่าไม่รู้พี่จ้าเลยมาตีเบาตัวเดียวที่เอเยต้าเบียวไม่พี่ช่วยเด็ดใช่ไหมที่สักแค่เนี่ยตัววิวิใช่ไหมเรามาจริงว่ามีอะไรแล้วเนี่ยตีเนี่ยด้วยอะไรประตูเปิดตัวมันมาตีอยู่จ้ารอกว่าโตเต่าเนี่ยสัวโตเมาบี มูสัวมาเปลี่ยนมีอะไรพี่เจมเปลี่ยนไหมที่สกัดจังตัวมันยันลาเว้นละบีจ้าว่าดีเฮ้ยงาตัวมาขยันลุลูจีกอนเทมีพี่มีระบาลุเล่นเบี้ยวอีช่ามันละมันตีตัวมาเส้นสานนี่เปลี่ยนเลยลูแต่ตัวมาไม่ทำบีเทมาชีลูแต่ละนายอยากทำบีเฮ้ยล่ะทำพี่ยังจะเว้นจี้อ่ะแต่แน่จูลูต้องอยากแค่ด้วยเวลาลูตัวมาเล่นจีเลยเฮ้ยอุ้ยอุ้ยลูทำไมโอเคเปล่าตัวมาเล่นจะเอาเนี่ยกูมีอะไรเนี่ย เอาให้เปียวสูงกูรอเลยมีอะไรมาทำไปจะเอาเนี่ยไล่ฉันนี่ให้เลี้ยงช่องด้วยอันนี้ใจมันตีวันตามมีแต่ลูกคุณลูกลูกแต่ตาพี่เจ้าเนี่ยลูกเชื่อดูมันนะพี่ยายจันจันพะพะสั่งเจ้าหนูเนี่ยสั่งเลยไหมมันในใจอุ้งเอาอะจะนอนรู้ยังไม่สวยยังทำมือสาวปีเดียจะไปยังจ้าตัวเอาเลยลงเช็คแค่ไหนจะพะกันจีบยานอนเลยแต่ขยันตัวตัวยังดูยังเข้ากับปีรอมองเตียงสุราเลยยูเปียมาให้เลี้ยงช่องเนี่ยพี่ตาหน้าตะเคียนกันเลย เป็นลูกเจ้าเมียจีนูทงยีเซ่พี่ลาบาลเลยอุ้ยแต่มีแม่ไรตัวเมาขยับเปล่าลูกจีนูเมียบีมาเปลี่ยนมีร้านลูกเสกอะไรผัวลูกมาไรตัวมาจะเอาจีนูอากูจะจีตายเมียไรเช้าเก้าเย่ท้องตาตาในมาเลยจะเอาจีนูไปเปล่ามีเลยตัวมาจีนูเปล่าเย่ผัวลูกเกี้ยไหนเนี่ยลูกตั้งแต่เช้าบ่ายตัวเสกูเนี่ยตัวด้วยวิเปล่าเนี่ยอันจีนูนี่เก่าละมันมาเสียมาตัวมีอุ้มมีนี่ไร อุยอยู่เนี่ยตมีเปียนไรแค่ไหนเนาะจีดูมิวจะรู้เปียนนี่ใช่ตัวเมาจีโน่ลงเมนต์ตานาเนี่ยมีเลยแกกูปุ๋ยตัวต้องนอนชีท้ายจูเรพี่ไปไหนปะตัวเป๋มาทรมาพี่เบางาอาม่าแค่มาเลยเปียวบีจีโน่ตัวป้าทรมาแกเลยกูเนี่ยตัวมาพี่เอ๋อมันมีอะไรรู้หรอลูกจีโน่ยังทรมาตัวเนี่ยมีเอเยจีพี่ตาวนี่รอเลยอุ้ยมันมาเสียมาดีกว่าละตมีอุตรียาลูกมาเปียวละตมีเปียนไรตัวรู้ยังว่าตานี่มาเนาะลูก จะนอนเป็นลูกพี่เปียวยามเลยอุบลีวนัดเดินลงจากเลี้ยงลูกไม่ใช่เราตุ้มมาตีเอาจะนอนเป็นลูกเปียวยามเลยโอ้ลูกน้องกันเดียวสุวาสงแกเนี่ยด้วยเพื่อนลูกพี่หลานจ่ายเลยตามมีเนี่ยเอาไปละสารลี่ยาจิมาเวปิสงตัวบาบีน่าเสียงไปแกเนี่ยรวยเต็มยาอาลงจีสุเจมาเลยใช่